ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ. ܐܕܝܘܡ ܒܫܩܠܚ ܡܠܘܐܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ ܣܕܪܐ ܫܬܝܬܝܐ، ܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ، ܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ، ܦܐܬܐ ܕ38، ܦܐܬܐ 38. ܝܠܘܦ̈ܢ ܚܒܝܒ̈ܐ، ܡܘܕܝ ܒܝܠܦܚ ܓܘ ܕܐܗܐ ܡܠܘܐܐ؟ ܕܐܟܝ ܒܬ ܥܦܦܬ ܡܢܝܢܐ ܥܣܝܪܝܐ، ܕܐܟܝ ܒܬ ܥܦܦܬ ܡܢܝܢܐ ܥܣܝܪܝܐ. ܝܥܢܝ ܡܢܝܢܐ ܥܣܝܪܝܐ، ܝܘ ܡܢܝܢܐ ܥܣܝܪܝܐ. ܡܢܕܝ ܩܕܡܝܐ، ܐܝܬܠܢ ܚܕ ܛܘܦܣܐ، ܐܝܬܠܢ ܚܕ ܛܘܦܣܐ ܐܝܬܠܢ ܬܠܬܐ ܒܝܬ 14 ܡܢ 100. ܬܠܬܐ ܒܝܬ 14 ܡܢ 100. ܩܕ ܝܕܥܚ ܐܝܐ 14 ܡܢ 100 ܡܐܝܟܐ ܫܩܠܚ ܠܗ، ܘܬܠܬܐ ܓܗ̈ܐ 14 ܡܢ 100. ܠܐ ܢܫܘܬܘܢ، ܬܠܬܐ ܒܝܬ 14 ܡܢ 100، ܝܐ ܡܨܚ ܟܬܒܚ ܠܗ ܒܐܝܐ ܨܘܪܬܐ. ܝܠܗ ܗܪ ܐܝܐ، ܐܝܐ ܝܢܐ ܚܕ، ܒܣ ܐܚܢܝ ܡܦܠܚܚ ܐܘܪܚܐ ܕܥܘܦܦܐ، ܐܘܪܚܐ ܕܥܘܦܦܐ. ܠܐܟܐ ܐܝܬܠܢ ܚܕ ܚܘܦܛܐ، ܐܝܬܠܢ ܚܕ ܚܘܦܛܐ، ܚܕ نشاط، ܐܢ ܪܣܡܚ ܠܗ ܐܘܐ ܕܘܡܝܐ ܕܡܢܘ̈ܬܐ ܡܢ 100، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܢܝ 10، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܘܒܩܝ 10. ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܠܐܟܐ ܐܡܪܐ ܝܠܗ ܛܠܢ ܬܠܬܐ ܒܝܬ 14 ܡܢ 100. ܝܥܢܝ ܟܡܐ ܓܗ̈ܐ 14 ܡܢ 100؟ ܫܩܠܢ ܡܐܟܐ 14، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܫܥܐ، 10، 11، 12، 13، 14. ܐܝܐ ܚܕ 14. ܐܙܠܢ ܫܩܠܢ ܚܕܐ ܐܚܪܬܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܫܥܐ، 10، 11، 12، 13، 14. ܐܘܐ ܐܡܪܐ ܝܠܗ ܬܠܬܐ ܓܗ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11، 12، 13، 14. ܐܢܝ 14 ܡܢ 100. ܟܡܐ ܓܗ̈ܐ ܫܩܠ ܠܝ؟ ܬܠܬܐ ܓܗ̈ܐ. ܐܘܐ ܚܕ، ܬܪܝ، ܬܠܬܐ. ܘܐܬܢ ܐܢܝ، ܐܬܢ ܐܢܝ، ܡܢܢܝ ܚܙܚ ܟܡܐ ܝܢܐ. ܠܐܟܐ ܐܝܬ ܠܝ 10، 20، 30، 34، 38، 52، 52. 30، 30، ܦܚܠܬܐ، 10، 20، 30، 34، 38، 42، ܦܚܠܬܐ، 42. 42 ܡܢ ܟܡܐ؟ 42 ܡܢ ܟܡܐ؟ ܐܢ ܡܢܚ ܠܗ ܐܢܝ ܟܠܝܗܝ ܡܪܒܥܐ، ܐܢܝ ܟܠܝܗܝ ܡܪܒܥܐ ܝܢܐ 100. ܟܡܐ ܦܠܛ ܠܗ ܡܓܘܢܐ ܒܪܢܓܐ ܡܝܠܢܐ؟ 42. 42. ܝܥܢܝ ܠܐܟܐ ܦܠܛܐ ܠܢ ܬܠܬܐ ܒܝܬ 14 ܡܢ 100، ܦܠܛܐ ܠܢ 42. ܦܠܛܐ ܠܢ 42. ܬܠܬܐ ܒܐܝܕ ܐܪܒܥܐ، 12، ܒܐܝܕܐ ܚܕ، ܬܠܬܐ ܒܐܝܕ ܬܠܬܐ، ܬܠܬܐ ܒܐܝܕ ܚܕ، ܬܠܬܐ ܘܚܕ، ܐܪܒܥܐ، 42 ܡܢ 100. 42 ܡܢ 100، ܝܥܢܝ ܐܬܚ ܡܢܚ ܠܗ ܐܢܝ ܦܠܛܝ ܠܢ 42 ܡܢ 100. ܝܐܙܚ ܠܚܕ ܛܘܦܣܐ ܐܚܪܢܐ. ܐܘܐ ܐܢ ܗܘܝܬ ܠܢ ܕܘܡܝܐ، ܐܢ ܗܘܝܬ ܠܢ ܕܘܡܝܐ ܡܨܚ ܥܒܕܚ ܠܗ ܒܐܘܐ ܐܣܟܝܡܐ ܥܘܦܦܐ. ܐܝܬܠܢ ܚܕܐ ܐܘܪܚܐ ܐܚܪܬܐ، ܝܠܘܦܢ ܚܒܝܒ̈ܐ، ܗܪ ܐܝ ܡܢܝܢܐ ܬܠܬܐ ܒܝܬ 0 ܡܢܝܢܐ ܬܪܝܨܐ ܘ14. ܗܕܟܐ ܡܢܝܢ̈ܐ، ܗܕܟܐ ܡܢܝܢ̈ܐ ܓܘ ܥܘܦܦܐ، ܡܢܝܢ̈ܐ ܥܣܝܪ̈ܝܐ. ܐܝܓܗ ܕܗܘܬ ܦܪܘܫܐ، ܐܝܓܗ ܕܗܘܬ ܦܪܘܫܐ، ܦܪܘܫܐ ܫܩܠܚ ܠܗ، ܦܪܘܫܐ ܫܩܠܚ ܠܗ. ܝܥܢܝ ܦܝܫܐ ܬܠܬܐ ܒܝܬ 14. ܡܢܝܢ̈ܐ ܥܣܝܪ̈ܝܐ. ܦܪܘܫܐ ܫܩܠܚ ܠܗ، ܦܐܫ ܡܢܝܢܐ ܬܪܝܨܐ ܒܣ. ܦܝܫܐ 14. ܘܐܬܢ ܝܥܒܕܢ ܥܘܦܦܐ، ܒܐܡܪܢ ܬܠܬܐ ܒܝܬ ܐܪܒܥܐ، 12، 12. ܒܐܝܕܐ ܚܕ، ܬܠܬܐ ܒܝܬ ܚܕ، ܬܠܬܐ ܘܚܕ، ܐܪܒܥܐ. ܦܠܛ ܠܗ 42. ܐܕܝܐ ܦܪܘܫܐ ܠܙܡ ܡܕܥܪܢ ܫܘܦܐ ܕܝܗ. ܦܪܘܫܐ ܠܙܡ ܕܥܪ ܒܫܘܦܐ ܕܝܗ. ܐܝܐ ܡܥܝܪܢܘܬܐ ܪܒܐ ܐܢܢܩܝܬܐ ܝܠܗ، ܩܕ ܝܕܥܝܬܘܢ ܕܐܟܝ ܡܕܥܪܘܬܘܢ ܦܪܘܫܐ. ܚܙܢ ܐܝܟܐ ܐܝܬ ܦܪܘܫܐ، ܐܝܬ ܓܘ 14 ܒܣ. ܡܢܢ ܝܡܝܢܐ ܕܦܪܘܫܐ، ܡܢܢ ܝܡܝܢܐ ܕܦܪܘܫܐ، ܟܡܐ ܡܢܘ̈ܬܐ ܝܢܐ؟ ܚܕ، ܬܪܝ. ܝܐܬܢ ܓܘ ܦܠܛܐ، ܚܕ، ܬܪܝ. 0 ܡܢܝܢܐ ܬܪܝܨܐ، 42. 0 ܡܢܝܢܐ ܬܪܝܨܐ، 42. ܐܝܐ ܐܘܪܚܐ ܝܠܗ ܩܐ ܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ. ܩܐ ܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ. ܕܝܐ ܐܢ ܗܘܝܬ ܠܝ ܬܪܝܢܬܢܝ ܡܢܝܢ̈ܐ، ܠܐܟܐ ܐܝܬ ܗܘܐ ܠܝ ܡܢܝܢܐ ܬܪܝܨܐ، ܐܢ ܗܘܝܬ ܠܝ ܬܪܝܢܬܢܝ ܡܢܝܢ̈ܐ ܥܣܝܪ̈ܝܐ. 0 ܡܢܝܢܐ ܬܪܝܨܐ ܘܬܪܝ ܡܢ 10، ܘܠܐܟܐ ܐܝܬܠܝ ܐܫܬܐ ܡܢ 10. ܡܘ ܒܥܒܕܢ؟ ܡܢܕܝ ܩܕܡܝܐ، ܦܪܘܫܐ ܫܩܠܢܗ. ܦܪܘܫܐ ܫܩܠܢܗ. ܐܢ ܫܩܠ ܠܝ ܦܪܘܫܐ، ܐܝܐ ܦܝܫܐ ܬܪܝ ܒܝܬ، ܐܝܐ ܦܝܫܐ ܐܫܬܐ. ܬܪܝ ܒܝܬ ܐܫܬܐ. ܬܪܝ ܒܝܬ ܐܫܬܐ، 12. ܕܠܐ ܢܫܘܬܘܢ، ܦܪܘܫܐ ܠܙܡ ܕܥܪ ܒܫܘܦܐ ܕܝܗ. ܝܥܢܝ ܠܐ ܫܒܩܢܗ ܗܕܟܐ، 12 ܘܫܒܩܢܗ، ܠܐ. ܦܪܘܫܐ ܠܙܡ ܕܥܪ ܫܘܦܐ ܕܝܗ. ܠܐܟܐ ܐܝܬܠܝ ܚܕ ܡܢܝܢܐ ܩܡ ܦܪܘܫܐ، ܘܠܐܟܐ ܐܝܬܠܝ ܚܕ ܡܢܝܢܐ ܩܡ ܦܪܘܫܐ، ܦܝܫܠܗܝ ܬܪܝ، ܬܪܝ ܡܢܝܢ̈ܐ ܩܡ ܦܪܘܫܐ، ܡܢܢ ܚܕ، ܬܪܝ، ܘܡܬܢ ܦܪܘܫܐ. ܦܝܫܐ 12 ܡܢ 100. ܦܝܫܐ 12 ܡܢ 100. ܐܝܐ ܝܠܗ ܐܘܪܚܐ ܕܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ، ܐܘܪܚܐ ܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ ܘܡܬܒܬܐ ܕܦܪܘܫܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܡܨܘܬܘܢ ܦܬܚܘܬܘܢ ܟܬܒܐ ܦܬܐ ܕ40، ܝܐܙܚ ܠܕܘܪܫܐ. طبعا ܐܝܬܠܢ ܠܐܟܐ ܫܘܐܠܐ، ܗܘܠܗ ܗܝܠܗ ܡܕܘܡܝܐ، ܒܣ ܡܐܟ ܕܐܡܝܪܝ ܩܐܠܘܟܘܢ ܥܕܢܐ ܐܩܬܐ ܝܠܗ ܠܐ ܡܨܚ ܟܠܝܗܝ ܟܬܒܚ ܠܗܝ ܘܠܐ ܡܨܚ ܟܠܝܗܝ ܫܘܐܠ̈ܐ ܫܪܚ ܠܗܝ، ܣܒܒ ܥܕܢܐ ܗܘܝܐ ܝܠܗ ܐܩܬܐ. ܐܝܬܠܢ ܫܘܐܠܐ ܒܣ ܐܡܪܐ ܝܠܗ ܢܣܘܚ ܠܫܘܐܠܐ ܡܬܘ ܠܦܪܘܫܐ ܓܘ ܦܠܛܐ. ܝܥܢܝ ܗܘܠܗ ܚܝܠܐ ܝܠܗ ܫܘܐܠܐ ܛܠܢ. ܐܕ ܚܡܫܐ، ܬܠܬܐ ܘܐܫܬܐ، ܒܝܬ، ܫܒܥܐ، ܗܘܠܗ ܗܝܠܗ ܦܘܢܝܐ 252. ܡܘ ܝܠܗ ܛܠܒܐ؟ ܐܡܪܐ ܝܠܗ ܒܣ ܦܪܘܫܐ ܡܬܘ ܠܗ ܒܫܘܦܐ ܕܝܗ. ܦܪܘܫܐ ܡܬܘ ܠܗ ܒܫܘܦܐ ܕܝܗ. ܡܐܟ ܕܐܡܝܪܝ ܩܐܠܘܟܘܢ، ܐܚܢܝ ܡܢܚ ܟܡܐ ܐܝܬ ܩܡ ܦܪܘܫܐ، ܠܐܟܐ ܐܝܬܠܢ ܚܕ، ܠܐܟܐ ܝܠܗ ܡܢܝܢܐ ܬܪܝܨܐ ܠܝܬ ܠܗ ܦܪܘܫܐ، ܒܣ ܡܢܚ ܚܕ ܡܢ ܐܝܕܐ ܕܝܡܝܢܐ. ܚܕ ܡܬܚ ܠܗ ܦܪܘܫܐ. ܦܝܫܐ 25 ܘ2. 25، 2. ܗܕܟܐ ܫܘܐܠܐ ܡܠܘܦܐ ܝܠܗ ܩܐܠܢ ܘܡܠܘܦܐ ܝܠܗ ܩܐ ܝܠܘܦܐ، ܒܣ ܡܬܒܬܐ ܕܐܘܪܚܐ ܕܦܪܘܫܐ ܓܘ ܦܠܛܐ ܕܥܘܦܦܐ. ܡܬܒܬܐ ܐܘܪܚܐ ܕܦܪܘܫܐ ܓܘ ܦܠܛܐ ܕܥܘܦܦܐ. ܕܐܟܝ ܡܬܒ ܠܗ ܦܪܘܫܐ ܕܘܟܬܐ ܬܪܝܨܬܐ. ܐܝܬܠܢ ܐܕ ܐܫܬܐ، ܬܪܝ ܘܚܕ ܡܢ 10، ܒܝܬ ܬܡܢܝܐ ܘܚܕ ܡܢ 10. ܫܘܐ 1701. ܠܐܟܐ ܬܪܝ ܘܚܕ ܒܝܬ ܬܡܢܝܐ ܘܚܕ، ܫܘܐ 1701. ܐܡܪܐ ܝܠܗ ܡܬܒ ܠܗ ܦܪܘܫܐ ܒܫܘܦܐ ܕܝܗ، ܠܐܟܐ ܡܢܚ ܚܕ ܘܚܕ، ܐܢܝ ܬܪܝ، ܚܕ، ܬܪܝ، ܡܬܢ ܠܗ ܦܪܘܫܐ. ܐܝܐ ܐܘܪܚܐ ܕܡܬܒܬܐ ܕܦܪܘܫܐ. ܐܕܝܐ ܐܝܬܠܢ ܕܘܪܫܐ ܐܚܪܢܐ ܐܙܠܚ ܫܪܚ ܠܗ. ܥܦܘܦ. 11. 0 ܡܢܝܢܐ ܬܪܝܨܐ، 42، ܒܝܬ ܬܪܝ ܡܢܝܢܐ ܬܪܝܨܐ ܘܬܫܥܐ. ܠܐܟܐ ܝܠܘܦܢ ܚܒܝܒ̈ܐ، ܡܐܟ ܕܐܡܝܪܝ ܩܐܠܘܟܘܢ، ܦܪܘܫܐ ܫܩܠܚ ܠܗ. ܦܪܘܫܐ ܫܩܠܚ ܠܗ، ܦܝܫܐ 42 ܒܝܬ 29. ܒܝܥܒܕܚ ܠܗ ܥܘܦܦܐ، ܬܫܥܐ ܒܬܪܝ 18، ܬܡܢܝܐ ܐܝܕܐ ܚܕ، ܬܫܥܐ ܒܝܬ ܐܪܒܥܐ 36 ܘܚܕ 37. ܐܕܝܐ ܡܬܢ ܝܬܝܪ ܘܨܝܦܪ. ܩܡܘܕܝ ܡܬܒ ܠܗ ܐܘܐ ܨܝܦܪ ܠܐܟܐ؟ ܣܒܒ ܡܢ ܕܐܝܐ ܒܝܬܐ ܕܚܕܢܝܐ ܦܪܩ ܠܝ، ܡܬܢ ܨܝܦܪ. ܝܙܢ ܒܝܬܐ ܕܥܣܪܝܐ، ܬܪܝ ܒܝܬ ܬܪܝ ܐܪܒܥܐ، ܬܪܝ ܒܝܬ ܐܪܒܥܐ ܬܡܢܝܐ. ܘܝܥܒܕܢܗ ܟܘܢܫܐ ܬܡܢܝܐ، ܫܒܥܐ ܘܐܪܒܥܐ 11، ܚܕ، ܚܕ ܒܐܝܕܐ، ܬܠܬܐ ܘܬܡܢܝܐ 11 ܘܚܕ 12. ܐܟܐ ܦܠܛܐ ܦܠܛ ܠܗ 1218. 1218. ܐܢ ܝܬܢ ܡܬܢܗ ܦܪܘܫܐ. ܐܢ ܝܬܢ ܡܬܢܗ ܦܪܘܫܐ، ܝܠܘܦܢ ܚܒܝܒ̈ܐ. ܚܕ، ܬܪܝ، ܬܠܬܐ. ܐܝܬܠܝ ܬܠܬܐ ܡܢܝܢ̈ܐ. ܐܝܬܠܝ ܬܠܬܐ ܡܢܝܢ̈ܐ. ܚܕ، ܬܪܝ، ܬܠܬܐ. ܡܬܢܗ ܦܪܘܫܐ ܠܐܟܐ. ܚܕܐ ܓܗܐ ܐܚܪܬܐ ܒܬ ܬܢܢ ܛܠܘܟܘܢ، ܬܪܝ ܡܢܝܢ̈ܐ ܡܐܟܐ ܩܡ ܦܪܘܫܐ ܘܚܕ ܡܢܝܢܐ ܡܐܟܐ، ܦܝܫܠܗ ܬܠܬܐ، ܚܕ، ܬܪܝ، ܬܠܬܐ، ܡܬܢܗ ܦܪܘܫܐ. ܝܙܚ ܫܪܚ ܚܕ ܛܘܦܣܐ، ܚܕ ܫܘܐܠܐ ܐܚܪܢܐ. طبعا ܐܝܬ ܪܒܐ ܪܒܐ ܫܘܐܠ̈ܐ ܝܠܘܦܢ ܚܒܝܒ̈ܐ. ܚܙܘ ܫܘܐܠܐ ܕ31، ܫܘܐܠܐ ܕ31 ܓܘ ܦܐܬܐ ܕ41. 0 ܘ2 ܡܢ 10 ܒܝܬ 4 ܡܢ 10. 2 ܡܢ 10 ܒܝܬ 4 ܡܢ 10. ܝܬܢ ܝܥܒܕܢ ܒܝܬ ܦܪܘܫܐ ܫܩܠܢ ܦܝܫܐ 2 ܒܝܬ ܦܪܘܫܐ ܫܩܠܢ 4. ܟܡܐ ܦܝܫܠܗ 2 ܒܝܬ 4؟ ܫܘܐ 8. ܐܢܐ ܐܝܬܠܝ 8. ܐܝܓܗ ܕܝܬܢ ܡܬܠܢ ܦܪܘܫܐ، ܡܕܥܪܢ ܦܪܘܫܐ، ܡܐܟ ܕܐܡܪܝ ܩܐܠܘܟܘܢ ܡܢܢ ܠܐܟܐ ܟܡܐ ܝܢܐ؟ ܚܕ، ܬܪܝ، ܬܪܝ ܡܢܝܢ̈ܐ. ܘܠܐܟܐ ܐܝܬܠܝ ܒܣ ܚܕ. ܚܙܝܐ ܝܬܘܢ ܚܕ، ܬܪܝ، ܘܠܐܟܐ ܐܝܬܠܝ ܒܣ ܚܕ. ܡܘ ܒܥܒܕܢ؟ ܐܢܐ ܡܢܢ ܚܕ، ܡܬܢ 0 ܠܐܟܐ، ܪܚܐ ܕܟܦܐ. ܚܕ، ܬܪܝ، ܘܦܝܫܐ 8 ܡܢ 100. 8 ܡܢ 100. ܐܕܝܐ ܝܠܘܦܢ ܚܒܝܒ̈ܐ، ܐܝܐ ܡܢ ܥܘܦܦܐ ܦܪܩܠܢ، ܐܝܐ ܡܢ ܥܘܦܦܐ ܦܪܩܠܢ، ܘܚܙܐ ܠܘܟܘܢ ܕܐܟܝ ܝܘܚ ܥܒܕܐ ܥܘܦܦܐ ܘܕܐܟܝ ܝܘܚ ܡܬܘܝܐ ܦܪܘܫܐ. ܐܕܝܐ ܐܙܠܚ ܠܦܠܝܓܘܬܐ، ܦܠܝܓܘܬܐ ܕܡܢܝܢ̈ܐ ܥܣܝܪ̈ܝܐ، ܦܠܝܓܘܬܐ ܕܡܢܝܢ̈ܐ ܥܣܝܪ̈ܝܐ. ܐܢ ܗܘܝܬ ܠܝ ܡܢܝܢ̈ܐ ܥܣܝܪ̈ܝܐ، ܐܢ ܗܘܝܬ ܠܝ ܡܢܝܢ̈ܐ ܥܣܝܪ̈ܝܐ، ܕܐܟܝ ܒܥܒܕܢ ܠܗܝ ܦܠܝܓܘܬܐ؟ ܕܐܟܝ ܒܥܒܕܢ ܠܗܝ ܦܠܝܓܘܬܐ؟ ܐܦ ܗܘ ܡܠܘܐܐ ܝܠܗ ܪܒܐ ܐܢܢܩܝܐ ܩܕ ܝܠܦܘܬܘܢ ܝܠܘܦܢ ܚܒܝܒ̈ܐ. ܦܐܬܐ ܕ42. ܐܝܬܠܢ 14، ܛܘܦܣܐ ܩܕܡܝܐ، 14، 85 ܡܢ 100 ܦܠܚ 5. 14، 85 ܡܢ 100 ܦܠܚ 5. ܝܠܘܦܢ ܚܒܝܒ̈ܐ، ܡܐܟ ܝܕܥܚ ܐܝܐ ܦܠܝܓܘܬܐ ܠܐ ܡܨܚ ܕܐܢܝ ܥܒܕܚ ܠܗ ܗܕܟܐ، ܐܠܐ ܥܒܕܚ ܠܗ ܦܠܚ ܝܪܝܟܬܐ، ܦܠܚ ܝܪܝܟܬܐ ܐܡܪܚ ܠܗ ܦܠܚ ܕܟܘܪܣܝ. ܐܘܐ ܦܠܝܓܐ ܟܬܒܚ ܠܗ ܠܐܟܐ، ܘܦܠܝܓ ܥܠܗ ܟܬܒܚ ܠܗ ܠܐܟܐ. ܐܘܐ ܦܠܝܓܐ ܠܐܟܐ ܘܦܠܝܓ ܥܠܗ ܠܐܟܐ، ܘܦܠܛܐ ܕܦܠܝܓܘܬܐ ܟܬܒܚ ܠܗ ܠܐܟܐ. ܡܫܪܚ، ܚܕ ܦܠܚ 5 ܠܐ ܗܘܝܐ، ܒܐܡܪܚ 14 ܦܠܚ 5، ܐܝܒܗ 2. 2 ܒܝܬ 5، 10. ܐܝܬܠܢ ܒܨܪ، 14 ܒܨܪ 10 ܝܠܗ 4. ܐܕܝܐ ܐܝܟܐ ܡܛܐ ܠܢ ܝܠܘܦܢ ܚܒܝܒ̈ܐ؟ ܐܘܐ ܡܢܕܝ ܐܢܢܩܝܐ ܓܘ ܦܠܝܓܘܬܐ ܕܡܢܝܢ̈ܐ، ܓܘ ܦܠܝܚܘܬܐ ܕܡܢܝܢ̈ܐ ܥܣܝܪ̈ܝܐ. ܝܠܗ ܦܪܘܫܐ، ܡܐܟ ܕܝܗܘܐ ܐܢܢܩܝܐ ܓܘ ܥܘܦܦܐ، ܐܦ ܠܐܟܐ ܐܝܬܠܢ ܓܘ ܦܠܝܚܘܬܐ، ܕܝܕܥܚ ܐܘܐ ܦܪܘܫܐ ܡܘ ܒܥܒܕܚ. ܐܝܬ ܪܒܐ ܒܐܡܪܝ ܒܠܟܐ ܡܨܠܚ ܠܗ ܠܐܟܐ، ܠܐ. ܦܪܘܫܐ ܐܣܩ ܕܘܟܬܐ ܕܦܠܛܐ. ܚܪܬܐ ܐܝܬܠܢ 8، ܡܨܠܚ ܠܗ، ܦܝܫܠܗ 48. 48 ܝܥܒܕܚ ܠܗ. ܦܠܚ 5، ܐܝܒܗ 9، 9 ܒܝܬ 5، 45. ܚܕܐ ܓܗܐ ܐܚܪܬܐ ܥܒܕܚ ܒܘܨܪܐ. 8 ܒܨܪ 5، 3، ܐܟܐ 4 ܒܨܪ 4، ܐܝܢܐ 0. ܐܝܟܐ ܡܛܐ ܠܢ؟ ܡܛܐ ܠܢ ܠ5، ܐܦ 5 لازم ܨܠܝܐ، ܦܝܫܠܗ 35، 35 ܦܠܚ 5 ܝܠܗ 77، ܒܝܬ 5، 35. ܐܟܐ ܦܝܫܠܗ 2 ܡܢܝܢܐ ܬܪܝܨܐ، 97 ܡܢ 100. ܚܕ ܡܥܝܪܢܘܬܐ ܐܚܪܬܐ ܝܠܘܦܢ ܚܒܝܒ̈ܐ، ܓܘ ܦܠܝܚܘܬܐ ܕܡܢܝܢܐ ܥܣܝܪܝܐ، ܓܘ ܦܠܝܚܘܬܐ ܕܡܢܝܢܐ ܥܣܝܪܝܐ، ܠܐܟܐ ܠܐ ܗܘܐ ܠܢ ܦܝܫܢܐ. ܝܥܢܝ لازم ܦܪܩܐ. ܝܥܢܝ ܐܢܐ ܠܐ ܡܨܢ ܐܡܪܢ 2.97 ܡܢ 100 ܘܦܝܫܢܐ ܗܕܟܐ. ܦܪܩܐ ܝܠܗ، ܦܠܝܚܘܬܐ ܝܠܗ ܦܪܩܐ ܓܘ ܡܢܝܢ̈ܐ ܥܣܝܪ̈ܝܐ ܒܠܚܘܕ، ܓܘ ܡܢܝܢ̈ܐ ܥܣܝܪ̈ܝܐ ܒܠܚܘܕ. ܐܙܠܚ ܫܩܠܚ ܚܕ ܛܘܦܣܐ ܐܚܪܢܐ، ܐܙܠܚ ܫܩܠܚ ܚܕ ܛܘܦܣܐ ܐܚܪܢܐ. ܫܩܠܚ ܚܕ ܛܘܦܣܐ ܐܚܪܢܐ ܝܠܘܦܢ ܚܒܝܒ̈ܐ. ܐܢ ܗܘܬ ܠܢ ܬܪܬܢܝ، ܐܢ ܗܘܬ ܠܢ ܠܬܪܬܢܝ ܓܒܢ̈ܐ ܦܪܘܫܐ، ܐܢ ܗܘܬ ܠܢ ܬܪܬܢܝ ܓܒܢ̈ܐ ܦܪܘܫܐ، ܡܘܕܝ ܒܥܒܕܚ؟ ܐܦ ܐܝܐ ܝܠܗ ܐܢܢܩܝܬܐ. ܛܘܦܣܐ 2. 22.8 ܦܠܚ 8. ܝܠܘܦܢ ܚܒܝܒ̈ܐ، ܡܐܟ ܕܝܬܘܢ ܗܘܐ ܚܙܝܐ ܓܘ ܥܘܦܦܐ، ܓܘ ܥܘܦܦܐ ܦܪܘܫܐ ܫܩܠܚ ܗܘܐ ܠܗ، ܚܪܬܐ ܡܕܘܪܚ ܗܘܐ ܠܗ ܒܫܘܦܐ ܕܝܗ ܐܝܡܢ ܕܝܘܚ ܗܘܐ ܦܪܩܐ ܡܢ ܥܘܦܦܐ. ܒܣ ܠܐܟܐ ܡܫܚܠܦܐ، ܠܐܟܐ ܡܫܚܠܦܐ، ܕܐܟܝ ܡܫܚܠܦܐ؟ ܟܬܒܢ ܐܝܐ ܒܐܘܪܚܐ ܪܚܬܐ. 22.8. ܠܐܟܐ. ܡܢܕܝ ܩܕܡܝܐ ܕܝܕܥܬ ܠܗ، ܡܢܕܝ ܩܕܡܝܐ ܕܝܕܥܬ ܠܗ ܝܠܘܦܢ ܚܒܝܒܐ، ܐܘܐ ܦܪܘܫܐ ܦܠܝܚ ܥܠܗ لازم ܫܩܠ. لازم ܫܩܠ ܦܪܘܫܐ ܕܐܘܐ ܡܢܝܢܐ. ܒܣ ܕܦܠܝܚ ܥܠܗ لازم ܫܩܠ. ܫܝܦܢܗ. ܦܝܫܠܗ 8. ܒܣ. ܦܝܫܠܗ 8. ܘܐܘܐ ܦܪܘܫܐ ܐܚܪܢܐ، ܐܘܐ ܦܪܘܫܐ ܐܚܪܢܐ ܒܓܘܓ ܒܐܬܐ ܠܐܟܐ. ܩܡܘܕܝ ܝܠܗ ܐܬܝܐ ܠܐܟܐ؟ ܣܒܒ ܠܐܟܐ ܒܣ ܚܕ ܡܢܝܢܐ ܐܝܬ ܗܘܐ ܠܢ ܩܡ ܦܪܘܫܐ ܡܢ ܐܝܕܐ ܕܝܡܢܐ، ܐܦ ܐܘܐ ܒܓܘܓ ܚܕ ܦܪܘܫܐ ܠܐܝܕܐ ܕܝܡܢܐ، ܚܕ ܡܢܝܢܐ ܠܐܝܕܐ ܕܝܡܢܐ ܒܐܬܐ ܠܐܟܐ. ܝܥܢܝ ܦܝܫܠܗ 228 ܦܠܚ 8. ܠܐܟܐ ܡܨܬ ܡܬܬ 0، ܟܡܐ ܕܡܬܐ ܕܨܝܦܪ، ܠܐ ܡܫܚܠܦܐ ܫܘܝܘܬܐ ܕܡܢܝܢܐ، ܠܐ ܡܫܚܠܦܐ ܠܫܘܝܘܬܐ ܕܡܢܝܢܐ. ܘܐܕܝܐ ܐܬܢ ܝܥܒܕܢ ܦܠܝܓܘܬܐ، ܒܐܡܪܢ 22 ܟܡܐ 8 ܐܝܒܗ؟ ܐܝܒܗ 2. 2 ܒ8، 16، ܒܝܥܒܕܢ ܒܘܨܪܐ. ܦܝܫܐ 12 ܒܨܪ 6، 6. ܐܕܝܐ ܡܨܠܢ 8، ܦܝܫܠܗ 68. 68 ܟܡܐ ܐܝܒܗ؟ ܐܝܒܗ 8. 8 ܒ8، 64. ܝܥܒܕܢ ܒܨܪ، 8 ܒܨܪ 4. 4، 0. ܠܐܟܐ ܝܠܘܦܢ ܚܒܝܒ̈ܐ، ܡܛܐ ܠܢ ܠܦܪܘܫܐ. ܡܛܐ ܠܢ ܠܦܪܘܫܐ، ܡܘ ܒܥܒܕܢ؟ ܦܪܘܫܐ ܐܣܩ ܠܐܟܐ. ܘܕܠܐ ܢܫܘܬܘܢ، ܠܐܟܐ ܐܝܬܠܝ ܨܝܦܪ̈ܐ، ܠܐܟܐ ܐܝܬܠܝ ܨܝܦܪ̈ܐ، ܡܨܠܢܗ ܦܝܫܐ 40. 40 ܦܠܚ 8 ܐܝܒܗ 5، ܘ5 ܒ8 ܦܝܫܐ 40. ܡܚܕܘܬܘܢ ܚܙܝܐ، ܝܠܘܦܢ ܚܒܝܒ̈ܐ، ܐܘܐ ܦܪܘܫܐ ܕܡܘܬܐ ܠܝ ܠܐܟܐ، ܪܚܢ ܝܡܢܐ ܟܡܐ ܕܡܨܬ ܡܙܝܕܬ ܨܝܦܪ̈ܐ. ܟܡܐ ܕܡܨܬ ܡܙܝܕܬ ܨܝܦܪ̈ܐ، ܠܐ ܡܫܚܠܦ ܡܢ ܫܘܝܘܬܐ ܕܡܢܝܢܐ. ܠܐ ܡܫܚܠܦ ܡܢ ܫܘܝܘܬܐ ܕܡܢܝܢܐ. ܐܕܝܐ ܝܙܚ ܫܩܠܚ ܚܕ ܛܘܦܣܐ ܐܚܪܢܐ ܡܢ ܕܘܪܫܐ، ܦܬܐ ܕ44. ܦܠܚ، ܐܝܬܠܢ ܕ10. ܠܐܟܐ ܐܝܬܠܢ 7 ܘ88 ܦܠܚ 4. 7 ܘ88 ܦܠܚ 4. ܟܬܒܢܗ ܐܘܪܚܐ ܪܚܬܐ. ܕܠܐ ܢܫܘܬܘܢ ܠܐܟܐ ܠܐ ܝܠܗ ܣܢܝܩܬܐ ܕܡܓܘܫܬܐ ܕܦܪܘܫܐ، ܣܒܒ ܐܘܐ ܡܢܝܢܐ ܝܠܗ ܡܢܝܢܐ ܬܪܝܨܐ. ܐܘܐ ܡܢܝܢܐ ܝܠܗ ܡܢܝܢܐ ܬܪܝܨܐ. 7 ܦܠܚ 4 ܐܝܒܗ 1. 1 ܒܝܬ 4، 4. ܘܒܥܒܕܢ ܒܨܪ، 7 ܒܨܪ 4، 3. ܐܝܟܐ ܡܛܐ ܠܝ؟ ܡܛܐ ܠܝ ܠܦܪܘܫܐ، ܦܪܘܫܐ ܡܣܩܢܗ ܨܠܝܐ 8. 38 ܦܠܚ 4 ܝܠܗ 9، 9 ܒܝܬ 4، 36، 8 ܒܨܪ 6، 2، ܘ8 ܒܨܠܝܐ ܦܝܫܠܗ 28 ܦܠܚ 4، ܐܝܬܠܢ 7 ܘ7 ܒܝܬ 4، 28. ܦܠܛܐ ܒܗܘܐ ܚܕ ܡܢܝܢܐ ܬܪܝܨܐ، 97. ܡܐܟ ܐܡܝܪܝ ܩܐܠܘܟܘܢ ܠܐ ܗܘܝܬܠܢ ܦܝܫܢܐ. ܘܠܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܠܚܘܬܡܐ ܕܐܗܐ ܕܪܫܐ. ܒܚܝܠܐ ܕܐܠܗܐ ܬܦܩܚ ܓܘ ܕܪܫܐ ܚܕܬܐ. ܗܘܝܬܘܢ ܒܣܝܡ̈ܐ.